ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོ་ཁྱོད་ལ་ཕྱག་འཚལ་ལོ། སྔོན་མའི་དུས་ཤིག་ག་སངས་རྒྱས་དང་ཁོང་གི་སློབ་མ་ཀུན་ཡུལ་ཞིག་ན་ཡུལ་གཞན་མ་ཞིག་ག་སྐྱོད་ད་མཛད། ཆུའི་ལྡིང་ཀ་ཞིག་གི་མདུན་ན་དུས་ཡུན་རིང་པོ་ཞིག་ཕེབས་ཏེ་རྟིང་ན་ཁོང་ཀུན་ངལ་གསོ་མཛད་ཅེས་ལ་བཞུགས་ས་མཛད། ཚང་མ་བཞུགས་ཚར་ཏེ་རྟིང་ན་སངས་རྒྱས་སི་སློབ་མ་ཞིག་ན་ང་ཏང་ངི་སེམས་ལ་ཟང་ང་ཟིང་ངེ་ཡོད་ཙ་ན་ག་ཟུག་ག་སེམས་ལ་ཞི་བདེ་ཁྱོང་ཐུབ་བ་ནོག་མོལ་ལིན་དྲི་བ་མཛད་པ། སངས་རྒྱས་ཁོང་ཤིང་སྡོང་པོའི་ཡོག་ག་བཞུགས་ཏེ་ཁོང་ལ་འདི་ཟུག་མོལ་ལ་མཛད། ང་ཁ་སྐོམ་ས་རག། ཁྱེད་རང་གཉིས་ངའི་ཕི་ཡ་ཆུའི་ལྡིང་ཀའི་ནང་ན་ཆུ་ཞིག་ཁྱོང་ང་ན་མོལས། ཁོང་ངི་སློབ་མ་ལྡིང་ཀའི་མདུན་ལ་སྐྱོད་ཙ་ན་མི་ཁ་ཅིག་གིས་གོན་ལག་འཁྲུད་ཡོད་པ་གཟིགས། ཆུ་གཙང་མ་ལེན་ཅེས་སི་ཕི་ཡ་ཙ་པིག་ཐག་རིང་ལ་སྐྱོད་དེ་ཆུ་བཅུ་བ་མཛད་ཙ་ན་ཞིང་རྨོ་བཏང་མཁན་ནི་མཛོ་ཆུ་བར་བརྒལ་བ་སང་ཆུ་དྲེག་གུ་ལངས། ཁོང་ཙ་པིག་ཧྲིངས་སེ་བཞུགས། ཨིན་ན་ཡང་གཞན་མ་དུད་འགྲོ་མང་པོ་ཆ་གཟིགས། ད་རུང་ཡང་ཆུ་དྲེག་གུ་ཅན་ཡོད་པར་གཟིགས་ཏེ་ཁོང་གི་བསམ་པར། འི་ཆུ་དྲེག་གུ་ལངས་མཁན་པོ་སངས་རྒྱས་ལ་ཕུལ་ན་མ་འགྲིག་བསམས་ཏེ་ཁོང་ཆུ་མ་ཐོབ་པ་ལོག་སྟེ་སྐྱོད་ཅེས་ལ་ཐུགས་ཐག་བཅད། ཁོང་ལག་པ་སྟོང་པ་ལོག་སྟེ་སྐྱོད་དེ་སངས་རྒྱས་ལ་དེའི་སྐོར་པོ་ཞུ་བ་མཛད། ཆུ་ཚོད་གཅིག་གི་རྟིང་ན་སངས་རྒྱས་སིས་ཁོང་གི་སློབ་མ་ལ་ལྡིང་ཀ་ཡོད་སའི་ཆུའི་མདུན་ལ་ལོག་སྟེ་སོང་སྟེ་ཆུ་ཁྱོང་ང་མཛད་མོལས། ཁོང་གི་སློབ་མ་ལྡིང་ཀའི་ཆུ་ཡོད་སར་ལོག་སྟེ་སྐྱོད་ད་མཛད། འི་སྐབས་ལ་ཁོང་ལ་ཆུ་གཙང་མ་ཐོབ། ཁོང་གིས་ཆུ་སྣོད་པོ་ཆུས་བཀང་སྟེ་ཁྱོང་ང་མཛད་དེ་སངས་རྒྱས་ལ་ཕུལ་ཏེ་འི་ཟུག་མོལས། ང་སྔོན་ལ་ཆ་ཙ་ན་ཆུ་བོ་དྲེག་གུ་ཅན་འདུག། ཨིན་ན་ཡང་དག་ས་ཆུའི་རྟགས་པོ་མ་གཙང་མ་ཞིག་འདུག། དེ་བོ་ཅི་ཕི་ཡ་ཨིན་ནོག་ཞུས་པ། སངས་རྒྱས་སིས་འི་ཟུག་བཀའ་ལན་སལ། ཁྱེད་རང་སྔན་ལ་ཆ་ཙ་ན་ཆུའི་དྲེག་གུ་ཆུ་དང་མཉམ་པོ་འདྲེས་ཏེ་ཡོད་དེ་ནོག། དེ་ཕི་ཡ་ཆུ་འཐུང་ཅེས་ལ་མ་ཕན་ན་ཨིན་ནོག། ཁྱེད་རང་ཆུ་ཚོད་གཅིག་གི་རྟིང་ན་ཆ་ཙ་ན་ཆུ་ཁོ་རང་རང་གཙང་མ་གྱུར་ཏེ་ཨིན་ནོག། དེ་ཕི་ཡ་འཐུང་ཉན་ཆ་ཅན་ནི་ཆུ་གཙང་མ་ཐོབ་སྟེ་ཨིན་ནོག། དེ་རིང་སྔ་ཏོག་ཁྱེད་རང་ངིས་ང་ལ་དྲི་བ་བཏང་ཅེས་ལ་སེམས་ལ་ཟང་ང་ཟིང་ངེ་ཡོད་ཙ་ན་ག་ཟུག་ག་སེམས་ལ་ཞི་བདེ་ཁྱོང་ཉན་ན་ནོག་ཟེར། ང་ཏི་སེམས་པོའང་ཆུའི་ལྡིང་ཀ་ཙོགས་ཨིན་ནོག། ང་ཏང་སེམས་སི་ནང་ང་རྣམ་རྟོག་མང་པོ་ཡོད་མཁན་པོ་ཆུ་དྲེག་གུ་ལངས་མཁན་ཙོགས་ཨིན་ནོག། ཁྱེད་རང་ངི་སེམས་ཁོ་རང་རང་ཞི་བདེ་ཡོང་ཅེས་སི་ཕི་ཡ་དུས་ཚོད་མང་པོ་ཞིག་བཏང་དགོས་ཏེ་ཨིན་ནོག། སེམས་ཞི་བདེ་ཡོང་ཅེས་སི་ཕི་ཡ་ཁྱེད་རང་ངིས་འབད་བརྩོན་ཅོ་དགོས་མེད་པ་ཨིན་ནོག། དུས་ཚོད་བཏང་ང་ཅིག་སེམས་ཁོ་རང་རང་འབད་བརྩོན་ཅོ་དགོས་མེད་པ་ཞི་བདེ་གྱུར་ར་ནོག། ང་ཏང་ངི་མི་ཚེ་ནང་ང་འི་ཟུག་མཐོང་ཅིག་དང་ཨིན་ནོག། མི་ཀུན་ནིས་སྒོམ་ཅོ་ཙ་ན་རིག་པ་སྒྲིམ་ཐུབ་པ་མི་ནོག་ཟེར་རིན་སྡུག་སྐད་བཏང་ང་ནོག། དེ་བོ་ཅི་ཕི་ཡ་ཨིན་ནོག་ཟེར་ན་མི་ཀུན་ནིས་སྒོམ་ཅོ་ཙ་ན་སེམས་སི་རྣམ་རྟོག་ཚང་མ་སེམས་སི་ནང་ང་བཞུགས་མ་བཅུག་པ་བཀག་ཅེས་སི་ཐབས་དྲག་པོ་མཛད་ད་ནོག། སེམས་སི་རྣམ་རྟོག་ཚང་མ་བཀག་ཅེས་ལ་བརྩོན་འགྲུས་ཙམ་ཞིག་མཛད་ནའང་དེ་ཙོགས་ཅིག་སེམས་སི་ནང་ང་རྣམ་རྟོག་མང་པོ་ཡོང་ང་ནོག། སེམས་ཞི་བདེ་ཡོང་ཅེས་ལ་འབད་བརྩོན་ཅོ་དགོས་མེད་པ་ཨིན་མཁན་པོ་ང་ཏང་ངིས་བརྗེད་དེ་ཨིན་ནོག། སེམས་ཞི་བདེ་ཡོང་ཅེས་ལ་དུས་མང་པོ་བཏང་དགོས་སེ་ནོག། དུས་ཚོད་བཏང་ང་དང་མཉམ་པོ་ང་ཏང་ངི་སེམས་པོ་འབད་བརྩོན་ཅོ་དགོས་མེད་པ་ཞི་བདེ་ཡོང་ང་ནོག། སྒོམ་ཅོ་ཙ་ན་དེ་ནེ་སེམས་ལ་ཞི་བདེ་ཡོང་ཅེས་སི་ཐབས་ལམ་དང་འབྲེལ་ཏེ་ཡོད་མཁན་ནི་དེ་ནེ་སངས་རྒྱས་སི་རྣམ་ཐར་པོ་དེ་ནེ་ང་ཞ་ཚང་མ་མ་བདེ་མོ་གཟིགས་ཏེ་ཡོད་འགྲོ། མ་ཚད་པའི་ཕན་ཐོགས་ཆེན་མོ་ཡོངས་ཏེ་ཡོད་འགྲོ། དེ་ནེ་ཡོང་ཅེས་ནི་དུས་ངུ་ནའང་དེ་ནེ་ང་ཞ་དྷརྨ་གོ་ལོ་རི་ཡང་ན་ཆོས་ཀྱི་དཔལ་ཡོན་ནི་ཕྱོགས་ནེ་དེ་ནེ་སངས་རྒྱས་སི་རྣམ་ཐར་དང་འབྲེལ་མཁན་ནི་དེ་ནེ་ང་ཏང་ཕན་ཐོགས་ཅན་ནི་གསུང་བཟང་མོ་ངུན་དེ་ནེ་ཁུར་ཏེ་མཇལ་ཅེས་ཨིན། དེ་ནེ་སྐྱོད་པ་སང་ན་ང་ཞ་ཚང་མས་ཐུགས་ལ་བོར་ར་མཛད། ཐུགས་རྗེ་ཆེ། ཇུ་ལེ།